ܫܠܡܐ ܐܚܘܢܘ̈ܬܐ، ܐܕܝܐ ܟܐ ܓܪܫܢܐ ܣܪܬܐ، ܗܪܟܠ ܟܐܦܐ ܪܒܬܐ، ܟܠܝܐ ܒܪܒܢܕ ܐܡܝ̈ܐ ܒܘ ܒܚܪ. ܐܝ ܟܐܦܬܐ ܐܡܝ̈ܐ ܟܡܐ ܚܢ ܐܝܒܐ، ܠܐ ܟܐ ܡܠܦܛܝ ܠܗ. ܐܝ ܗܘܐ ܟܘܬܝܐ، ܠܐ ܟܐ ܡܠܦܛܐ ܠܗ. ܐܘ ܡܛܪܘܟܬܐ ܠܐ ܟܐ ܡܦܫܪ ܠܗ. ܐܘ ܩܘܪܘܟܬܐ ܠܐ ܟܐ ܬܘܪ ܠܗ. ܐܘ ܚܡܘܟܬܐ ܠܐ ܟܐ ܡܕܥܪ ܠܗ. ܡܢ ܝܘܡ ܓܠܝܢ ܩܕܝܫܐ ܕܡܠܐ ܥܠ ܐܝ ܟܐܦܬܐ، ܡܠܐ ܠܘ ܒܪܢܫܐ، ܝܥܢܝ ܠܘ إنسان، ܗܘܝܐ ܩܘܪܐ ܟܕ ܐܝ ܟܐܦܐ ܪܒܬܐ. ܟܐ ܐܡܪ ܐܝ ܟܐܦܐ ܪܒܬܐ، ܐܝܢܐ ܩܕ ܢܦܠܬ ܐܥܠܐ ܓܡ ܓܪܘܚܬ، ܘܐܝܢܐ ܩܕ ܗܝܐ ܢܦܠܐ ܐܥܠܘܟ ܓܡ ܦܟܘܩܬ. ܥܠ ܐܘܟܐ ܐܚܘܢܘܢܝ̈، ܐܚܢܐ ܐܘ ܥܡܐ ܣܘܪܝܝܐ ܠܙܡ ܗܘܝܢܐ ܝܩܘܪ̈ܐ. ܗܘܝܢܐ ܝܩܘܪ̈ܐ ܟܕ ܐܝ ܟܐܦܬܐ، ܠܐ ܡܠܙܝܢܐ ܕܣܝܡܝܢܐ ܓܠܛܐ، ܠܐ ܡܠܙܝܢܐ ܕܡܚܪܒܝܢܐ ܚܕ̈ܕܐ، ܠܐ ܡܠܙܝܢܐ ܕܡܥܢܬܝܢܐ ܡ ܚܕ̈ܕܐ، ܠܐ ܡܠܙܝܢܐ ܕܐܟܠܝܢܐ ܐܘ ܡܠ ܕܚܕ̈ܕܐ، ܠܐ ܡܠܙܝܢܐ ܕܟܪܗܝܢܐ ܚܕ̈ܕܐ، ܠܐ ܡܠܙܝܢܐ ܕܣܝܡܝܢܐ ܚܝܠܐ ܥܠ ܚܕ̈ܕܐ. ܐܠܐ ܕܗܘܝܢܐ ܚܕܝܪ̈ܐ، ܕܪܚܡܝܢܐ ܚܕ̈ܕܐ، ܕܡܣܡܚܝܢܐ ܚܕ̈ܕܐ، ܕܡܥܕܪܝܢܐ ܚܕ̈ܕܐ، ܘܕܣܝܡܝܢܐ ܕܝܠܘܓ ܥܡ ܚܕ̈ܕܐ. ܕܝܠܘܓ ܝܥܢܝ ܡܚܠܦܝܢܐ ܒܢ أفكار ܒܚܕ̈ܕܐ، ܘܐܝܢܐ ܩܕ ܡܓܓܘܠܝܢܐ ܥܡ ܚܕ̈ܕܐ، ܡܨܝܬܝܢܐ ܡܢ ܟܡܝܢܐ ܠܚܕ̈ܕܐ. ܚܘܪܘ ܐܚܘܢܘܢ̈ܐ، ܐܠܗܐ ܣܬܢܐ ܕܚܠܩ ܠܗ ܠܢ، ܣܡ ܠܗ ܕܝܠܘܓ ܥܡܝܢܐ. ܡܠܐ ܠܘ ܥܡܐ ܝܗܘܕܝ ܠܐ ܣܝܡܘܬܘ ܗܘܟܐ، ܘܠܐ ܚܘܛܘܬܘ ܗܘܟܐ، ܘܠܐ ܟܦܪܝܬܘ ܗܘܟܐ، ܘܠܐ ܡܢܟܪܝܬܘ ܗܘܟܐ، ܕܣܝܡܘܬܘ ܡܝܕܢܐ ܟܚܘܣܪܝܬܘ. ܠܐ ܝܗܘܕ ܠܐ ܡܨܬ ܠܗ ܥܠ ܐܠܗܐ ܚܣܝܪܝ. ܕܝܣܐ ܐܠܗܐ ܡܠܐ ܠܗ، ܕܥܪܘ ܐܥܠܝ، ܘܣܘܡܘ ܕܝܠܘܓ ܐܥܡܝ، ܓܡܚܘܝܢܢܟܘ ܐܘ ܕܪܒܝܕܝ، ܐܝܢܐ ܩܕ ܡܠܟܝܬܘ ܐܝܒܗ، ܓܢܓܚܝܬܘ ܒܚܝܬܟܘ، ܘܓܡܘܙܕܢܢܟܘ ܟܕ ܟܘܟܒ̈ܐ ܕܟܝܬܐ ܒܫܡܝܐ، ܘܟܛܪܝܢܐ ܕܗܘܝܬܘ راحة ܒܚܐܪܘܬܐ ܘܒܙܢܓܢܐ ܘܒܗܝܡܢܘܬܐ ܕܗܘܝܬܘ ܐܘ ܥܡܝܕܝ ܘܐܝ ܕܘܠܐ ܕܡܢܩܠܝܣ ܓܕܒܝܢܢܟܘ ܝܘ. ܕܥܝܪܝ ܐܝ ܝܗܘܕ ܡܨܬ ܠܗ ܥܠ ܐܠܗܐ، ܐܘ ܬܐܣܝܬܐ ܕܡܨܬ ܠܗ ܐܥܠܗ، ܐܕܝܘܡ ܗܘܢ ܕܘܠܐ ܕܝܣܪܝܠ، ܒܘ technology، ܒܕܝܡܘܩܪܛܝܐ، ܘܒܟܠܘܬ، ܘܒܚܘܒܐ. ܙܕ ܡܩܐ، ܟܝܬܐ 1,200,000 ܝܗܘܕ، ܗܢܝ على طول ܟܐ ܣܝܡܝ نعيم ܫܢ ܐܘ ܥܡܐ ܕܝܣܪܝܠ. ܒܡܕܐ ܕ70 ܐܫܢ̈ܐ، ܝܣܪܝܠ ܡ 350,000 ܡܛܝܐ ܠ9 ܡܠܝܘܢ̈ܐ. ܐܚܘܢܘܢ̈ܐ، ܥܡܐ ܣܘܪܝܝܐ، ܐܝܢܐ ܩܕ ܡܝܕܝܢܐ ܐܝ ܝܗܘܕ ܟܕ ܢܝܫܐ ܐܠܢ، ܘܕܡܗܝܡܢܝܢܐ ܒܡܪܢ ܝܫܘܥ ܡܫܝܚܐ، ܘܕܗܘܝܢܐ ܝܩܘܪ̈ܐ ܟܕ ܐܝ ܟܐܦܬܐ، ܘܕܣܝܡܝܢܐ نعيم. مثلا ܛܘܪ ܥܒܕܝܢ، ܟܬܠܢ ܡܝܕܐ 1000 عائلات. ܐܢ 1000 عائلاني ܟܠ ܚܕܐ ܕܣܝܡܐ 10 نعيم، ܗܢܝ ܗܘܝܢܐ 10,000 عائلات. ܒܓܙܪܬܐ، ܒܩܡܫܠܘ، ܟܬܠܢ 6,000 عائلات. ܐܢ 6,000 عائلاني ܕܣܝܡܝ نعيم ܟܠ ܚܕ ܒܝܢ 5 ܘ10 نعيم، ܗܘܝܢܐ 50,000 عائلات ܬܡܐ، ܒܓܙܪܬܐ. ܒܚܡܨ ܥܝܢܝ ܡܝܕܐ. ܒܘܫܡ ܥܝܢܝ ܡܝܕܐ. ܗܪܟܐ ܒܐܘܪܘܦܐ، ܩܪܝܒܝܢܐ ܠܦܠܓܐ ܕܡܠܝܘܢ، ܝܥܢܝ ܟܝܒܢ 100,000 عائلات. ܥܐܠܢ̈ܐ ܕܓܒܪܝ ܘܕܣܝܡܝ نعيم، ܟܠ ܚܕ ܣܝܡ 5 نعيم ܗܪܟܐ ܒܐܘܪܘܦܐ، ܒܡܥܕܪܢܘܬܐ ܕܟܝܬܐ، ܒܕܝܡܘܩܪܛܝܐ، ܒܡܘܟܠܐ، ܒمدارس، ܒܟܠ ܡܝܕܐ، 100,000 عائلات، ܟܬܘܝܢܐ 200,000 عائلات. ܝܥܢܝ ܡ ܦܠܓܐ ܕܡܠܝܘܢ، ܡܘܥܕܗ ܠ20 ܫܢ̈ܐ ܟܬܘܝܢܐ ܡܠܝܘܢ ܕܥܡܘܣܬܐ ܒܐܘܪܘܦܐ. ܡܩܕ ܙܝܕܝܢܐ ܘܥܩܠ ܟܙܘܝܕ. ܡܩܕ ܙܝܕܝܢܐ ܘܥܡܘܕܗ ܟܙܘܝܕ. ܡܩܕ ܙܝܕܝܢܐ ܘܠܫܢܗ ܟܙܘܝܕ. ܡܩܕ ܙܝܕܝܢܐ ܘܓܒܪܗ ܟܙܘܝܕ. ܡܩܕ ܙܝܕܝܢܐ ܐܝܡܥܕܪܢܘܬܗ ܟܙܝܕܗ. ܡܩܕ ܙܝܕܝܢܐ ܘܨܘܡܗ ܘܨܠܘܬܗ ܟܙܘܝܕ. ܫܢܘܟܐ ܐܚܘܢܘܢܝܕܝ ܐܣܝܪ̈ܝܐ، ܬܘܝܢܐ ܝܩܘܪ̈ܐ ܟܘܕܝ ܟܝܦܬ̈ܐ، ܘܬܣܝܡܝܢܐ ܢܥܝܡ̈ܐ ܟܘܕ ܝܗܘܕ ܒ70 ܫܢ̈ܐ ܡܐ 350,000، ܡܣܠܩܐ ܪܘܚܝܗ ܠ9 ܡܠܝܘܢ̈ܐ. ܐܚܢܣܬܐ ܒܡܕܐ ܕ10، 15 ܫܢ̈ܐ، ܟܝܒܢ ܡܙܕܝܢܐ ܪܘܚܝܢܐ ܡܠܝܘܢ ܒܬܘܪܟܝܐ، ܒܣܘܪܝܐ، ܒܥܝܪܩ ܘܗܪܟܐ ܒܐܘܪܘܦܐ، ܘܙܒܢܗ ܟܙܐ ܚܝܦܗ، ܘܬܪܝܘܗ ܕܐܢ ܢܥܝܡ̈ܐ ܓܠܒܐ ܣܗܠ ܝܘ، ܟܚܝܪܬ ܡܫܬܗ ܠ10 ܫܢ̈ܐ، ܘܢܥܝܡܗ ܗܘܝ ܚܘܪܬ، ܘܒܒܘܝܐ ܡܘܓ ܡܦܨܘܚ ܝܒܐ ܗܫܢ ܟܒܚܝܐ. ܥܠ ܐܘ ܡܝܕܢܗ، ܣܘܪ̈ܝܐ، ܡܦܬܟܪܘ ܒܪܘܚܝܟܘ، ܬܪܝܘ ܡܩܬܪܐ ܕܝ ܐܪܥܗ، ܬܪܝܘ ܡܝ ܣܝܣܐ ܕܝ ܐܪܥܗ. ܡܥܝܫܘ ܪܘܚܝܟܘ ܒܘ ܐܝܩܘܢܘܡܝ، ܡܘܙܝܕܘ ܐܝܐ ܩܪܝܘܬܬܟܘ، ܐܠܗܐ ܥܡܝܟܘ ܝܘ، ܬܘܕܝܠܟܘ، ܓܒܪܝܐܝܠ ܝܠܓܢ ܟܘܡܓޣܠ.